ວ່າໄງ ທຳໄມວະ? ຕອນນີ້ອອກມາໄດ້ແລ້ວເນາະ ສີ່ຄົນເນາະ ອອກມາໄດ້ສີ່ຄົນເລີຍ. ດຽວ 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 ຄູເບັນກຳລັງຈະເຂົ້າໄປເຊີໄພ ໃຊ່ ເຂົາເດີນອອກມາເລີຍ ໃຊ່ ເດີນສວນໜ້າເລີຍ. ດີໃຈໄໝ? ດີໃຈໄໝ? ດີໃຈມາກ ດີໃຈມາກໆເລີຍ. ກຳລັງຈະລົງໄປນະພີ່ນະ ອອກມາເລີຍນະ ອອກມາໄດ້ ອອກມາໄດ້ລະສີ່ຄົນ ອອກຍ່າງມາເອງເລີຍເນາະ ຍ່າງອອກມາເອງສີ່ຄົນເລີຍນະ ຕອນນີ້ເນາະ ຍ່າງອອກມາເອງໝົດສີ່ເລີຍ ແຂງແຮງດີເນາະ ແຂງແຮງດີເນາະ ແຂງແຮງດີໝົດທຸກຄົນເລີຍ. ອ້ວນ ເຫັນພໍ່ນ້ອງຍ່າງອອກມາ ເປັນຮູ້ສຶກຈັ່ງໃດ? ກຳລັງຊິເຂົ້າໄປແມ່ນບໍ່? ແມ່ນ ກຳລັງຊິເຂົ້າໄປແມ່ນບໍ່? ເຫັນພໍ່ຍ່າງອອກມາແມ່ນບໍ່? ເປັນຈັ່ງໃດຄວາມຮູ້ສຶກ? ດີໃຈ. ມາ ສຳເລັດລະເຮົານະ ຍ່າງມາກ່ອນແລ້ວເນາະ. ດີໃຈບໍ່? ດີໃຈບໍ່? ດີໃຈ. ສຳເລັດແລ້ວນ້ອງ ສຳເລັດແລ້ວນ້ອງຊາຍ. ດີໃຈນຳ ດີໃຈນຳ. ສຳເລັດແລ້ວນ້ອງຊາຍ ແຕ່ກະຍັງເຫຼືອເນາະ ດຽວເຮົາໄປອີກສອງຄົນເນາະ ເຫຼືອອີກສອງຄົນເນາະ ນີ້ເລີຍເນາະ ອັນນີ້ຍັງເຫຼືອອີກອ້າຍເພິ່ນເນາະ ສູ້ໆ ເຫຼືອອີກສອງຄົນຕ້ອງສຳເລັດເນາະ. ໂອເຄ ແຂງແຮງໝົດສີ່ເນາະ ແຂງແຮງໝົດສີ່. ພີ່ເລັງກຳລັງຈະເຂົ້າໄປໃຊ່ໄໝ? ເຂົາເດີນອອກມາເລີຍ ຄວາມຮູ້ສຶກເປັນຍັງໄງ? ໄອໜັກ ຄົນໄຫນໄອໜັກ? ພາກລັດພວກເຮົາກໍບໍ່ລົດລະ. ອັນຊັ້ນໃນເບື້ອງຕົ້ນ ແຮງຈູງໃຈຂອງພໍ່ແມ່ປະຊາຊົນ ຖ້າອີງໃສ່ປະຊາຊົນຢູ່ໃນຊົນນະບົດ ແລ້ວຊອກມາຫາກິນຕາມທຳມະຊາດ. ໃນມື້ວັນທີ 20 ພຶດສະພາ 2026 ນີ້ ໄດ້ມີພໍ່ແມ່ປະຊາຊົນຈຳນວນແປດຄົນ ໄປຊອກຫາຢູ່ຫາກິນຕາມທຳມະຊາດ. ອັນຊັ້ນບາງກໍໄດ້ລົງມາຈາກຢູ່ໃນຂອບເຂດຮູຖ້ຳຫີນ ຢູ່ລະຫວ່າງກາງບ້ານພັນໄຊກັບບ້ານນ້ຳຜາໃຫຍ່ ມາແລ້ວບັງເອີນມາເຫັນຮູຖ້ຳນີ້ເນາະ ເປັນຮູເຂົ້າໄປເປັນຖ້ຳ ກໍຄິດວ່າຈະມີສັດປ່າ ຫຼືວ່າໂດຍສະເພາະແມ່ນເຈ້ຍແຫຼະເນາະ ວ່າຊົນລາວເຄີຍທຳມາຫາກິນວ່າເຫັນຢູ່ໃນຖ້ຳ ແລ້ວພ້ອມດຽວເຂົ້າໄປເນາະ ບັງເອີນພັດເຫັນຊາຍ ຫຼືວ່າດິນ ເອີ້ນວ່າສີມັນຕ່າງກັບບ່ອນອື່ນຫັ້ນ. ອັນຊັ້ນວ່າພ້ອມດຽວຄິດວ່າມັນມີຄ່າວ່າຊັ້ນຊະ ອັນຊັ້ນກໍພ້ອມກັນເຂົ້າຂຸດເອົາ ເພື່ອເອົາມາຂ້າງນອກວ່າຊິມີລາຄາຫັ້ນແຫຼະເນາະ. ຊັ້ນບັງເອີນມື້ນັ້ນຫັ້ນເນາະ ຝົນຕົກໜັກ ບວກໃສ່ພື້ນທີ່ຂອງບໍລິເວນໜ້າຖ້ຳນີ້ ເອີ້ນວ່າເປັນບ່ອນຕ່ຳ. ຄັນຊັ້ນເວລາຝົນຕົກ ນ້ຳມັນຈະໄຫຼໂຮມເຂົ້າມາຢູ່ຈຸດນີ້ເນາະ ຈະລົງຮູນີ້ດັ່ງກ່າວ ນ້ຳກໍຈະໄດ້ໄຫຼທະລຸເຂົ້າໄປຖົມບໍລິເວນປາກຖ້ຳ. ຄັນຊັ້ນແລ້ວແມ່ນວ່າຜູ້ທີແປດວ່າຊັ້ນຊະ ຜູ້ທີ່ລອດອອກມາໄດ້ ຖືວ່າໄດ້ເຂົ້າບໍ່ເລິກປານໃດ ຈັ່ງສາມາດລອດຊີວິດອອກມາໄດ້. ລາວຈຶ່ງໄດ້ມາລາຍງານທັງພໍ່ແມ່ປະຊາຊົນສອງບ້ານ ສາມບ້ານນີ້ ແລະ ທັງຄະນະພັກຄະນະບ້ານ ທັງຕາແສງ ຈຶ່ງໄດ້ລາຍງານຂຶ້ນຮອດຄະນະພັກເມືອງຂອງເຮົາເນາະ. ເບື້ອງຕົ້ນກໍແມ່ນຮອງເລຂາພັກແຂວງ ປະທານຄະນະກຳມະການປົກຄອງແຂວງ ລົງມາຊີ້ນຳຊ່ວຍ ແລ້ວກໍທັງຮອງປະທານຄະນະກຳມະການປົກຄອງແຂວງກໍລົງມາ. ຫຼັງຈາກນັ້ນແມ່ນສະຫາຍເລຂາພັກແຂວງ ກໍໄດ້ລົງມາຊີ້ນຳ ຈົນຮອດພາກສະໜາມປາກຖ້ຳໂດຍກົງເນາະ. ພວກເຮົາຢູ່ໃນຄະນະພັກເມືອງ ພວກເຮົາໄດ້ແຕ່ງຕັ້ງ ໂດຍຂ້າພະເຈົ້າຈະເປັນປະທານໃນການຊີ້ນຳການຈັດຕັ້ງປະຕິບັດຢູ່ພາກສະໜາມ ໂດຍສະເພາະແມ່ນໜ້າຖ້ຳນີ້ ໃນການຄົ້ນຫາຊອກຫາຜູ້ທີ່ເອີ້ນວ່າຍັງຄ້າງຢູ່ພາຍໃນຖ້ຳ. ພວກເຮົາກໍໄດ້ຈັດຕັ້ງປະຕິບັດແບບປະຖົມປະຖານນັ້ນແຫຼະເນາະ. ເອີ້ນວ່າເວົ້າເລື່ອງກົນຈັກ ເລື່ອງອື່ນໆ ກໍພວກເຮົາກໍບໍ່ທັນມີບົດຮຽນປະສົບການດ້ານນີ້ ບໍ່ເຄີຍພົບພໍ້ວ່າຊັ້ນຊະ. ຫຼັງຈາກນັ້ນພວກເຮົາກໍໄດ້ເອົາໄດຈະຫຼວດມາສອງເຄື່ອງ ແລ້ວເອົາທໍ່ນ້ຳລິນ ນ້ຳປະປານີ້ມາ ແລ້ວກໍເອົາທໍ່ກູ້ຢືມຈາກໄຟຟ້ານີ້ມາ ແລ້ວກໍພາກັນດູດອອກ. ໃນການຈັດຕັ້ງປະຕິບັດຫັ້ນ ກໍເຫັນວ່າມີອຸປະສັກຫຍຸ້ງຍາກຫຼາຍອັນ ເປັນຕົ້ນ ໜຶ່ງ ລະແມ່ນເສັ້ນທາງເຂົ້າມາຫາບ່ອນຈຸດເກີດເຫດນີ້ແມ່ນວ່າບໍ່ມີເສັ້ນທາງຫັ້ນແຫຼະ ເວົ້າເບິດ. ກໍໄດ້ໃຫ້ປະຊາຊົນນີ້ຖາງປ່າຍ່າງມາ ກໍບໍ່ໄກ ແມ່ນປະມານກິໂລປາຍ ແຕ່ວ່າເສັ້ນທາງມັນຫຍຸ້ງຍາກກັນດານເນາະ. ອັນທີສອງ ສັນຍານອິນເຕີເນັດບໍ່ມີເນາະ ການຕິດຕໍ່ສື່ສານບໍ່ໄດ້ ຊິລຳລຽງເຄື່ອງອັນໃດກໍຢ່າ ຕ້ອງອາໄສໂຟນີ. ຕໍ່ມາແລ້ວກໍແມ່ນບວກໃສ່ອັນທີສາມ ແມ່ນດິນຟ້າອາກາດ ຊ່ວງໄລຍະນັ້ນແມ່ນຝົນຕົກໜັກ ອີງໃສ່ໄພທຳມະຊາດທີ່ວ່າຝົນຕົກໜັກຫັ້ນ ພວກເຮົາກໍບໍ່ສາມາດຈັດຕັ້ງປະຕິບັດສຳເລັດ. ຄັນຊັ້ນພວກເຮົາກໍໄດ້ຂໍທິດຊີ້ນຳນຳກັບນຳແຂວງ, ກັບນຳແຂວງກໍຂໍທິດຊີ້ນຳນຳຄະນະພັກ, ຄະນະນຳຂັ້ນສູນກາງ. ຄັນຊັ້ນພວກເຮົາຈຶ່ງໄດ້ເຮັດໜັງສືສະເໜີຫາຜູ້ທີ່ມີບົດຮຽນປະສົບການ ເພື່ອເຂົ້າມາຊ່ວຍພວກເຮົາທັງພາຍໃນ ແລະ ຕ່າງປະເທດ. ຢູ່ໃນນີ້ເຮົາບໍ່ທັນໄດ້ຖະແຫຼງຂ່າວໃນການຈັດຕັ້ງປະຕິບັດຕົວຈິງ ເພາະວ່າຫຍຸ້ງຍາກຫຼາຍອັນ. ພວກເຮົາກໍຂໍໂທດນຳສັງຄົມທີ່ບໍ່ທັນໄດ້ຖະແຫຼງຂ່າວໃຫ້ຮັບຊາບ ກໍຍ້ອນວ່າຫຍຸ້ງຍາກຫຼາຍອັນ. ທີ່ຈິງນີ້ເຮົາກໍຄວນວ່າແຕ່ລະໄລຍະເນາະ ຫຼັກການຂອງມັນ ເພື່ອໃຫ້ສັງຄົມຮັບຊາບ. ແຕ່ວ່າຢ່າງໃດກໍຕາມ ພວກເຮົາຈັດຕັ້ງປະຕິບັດມາເຖິງປັດຈຸບັນນີ້ ກໍເຫັນວ່າມີຄວາມຄືບໜ້າ ຄືມື້ວານນີ້ເປັນມື້ທີ 7 ວັນທີ 27 ພຶດສະພາ 2026 ນີ້ເນາະ ວ່າທາງບໍລິສັດລາວໂທລະຄົມກໍໄດ້ຕໍ່ອິນເຕີເນັດເຂົ້າໃນຖ້ຳ ສາມາດສື່ສານໄດ້ເນາະ ແລະ ປັດຈຸບັນນີ້ພວກເຮົາໄດ້ນຳທີມຊ່ຽວຊານເຂົ້າໄປຄົ້ນຫາຈຸດທີ່ປະຊາຊົນຢູ່ພາຍໃນຫັ້ນ ແມ່ນປະມານ 27 ຫາ 28 ແມັດ ດຳເຂົ້າໄປ ໄດ້ພົບເຫັນປະຊາຊົນຈຳນວນຫ້າທ່ານທີ່ຍັງມີຊີວິດຢູ່ ແລ້ວໄດ້ນຸ່ງເຄື່ອງຫົ່ມທີ່ວ່າມີເສື້ອກັນໜາວ ບໍ່ປຽກຊຸ່ມ. ແລະ ສະນັ້ນທີມງານຊ່ຽວຊານເຂົ້າໄປ ເພິ່ນໄດ້ເອົາ ໜຶ່ງ ນ້ຳເກືອ, ສອງ ອາຫານເຈວ ເປັນອາຫານນ້ຳ, ນ້ຳດື່ມອື່ນໆ ອຸປະກອນທັງໝົດແຫຼະ ຕາມລະບົບຂອງເພິ່ນທີ່ມີບົດຮຽນປະສົບການຫັ້ນ ເພິ່ນໄດ້ເອົານ້ຳເກືອໃຫ້ກິນເບື້ອງຕົ້ນ ແລະ ຢູ່ໃນຫັ້ນກໍບໍ່ມີໃຜທີ່ເຈັບເປັນເນາະ ມີແຕ່ອ່ອນເພຍເນື່ອງຈາກວ່າຂາດອາຫານ. ຫຼັງຈາກພົບເຫັນກໍໄດ້ແຈ້ງອອກມາເນາະ ຄືເຫດການມື້ວານນີ້ ກໍຫຼາຍທ່ານສົນໃຈ ທັງພາຍໃນ ແລະ ຕ່າງປະເທດ ສື່ອອນລາຍຕ່າງໆ. ຈັ່ງຊັ້ນລະ ພົບເຫັນກໍແຈ້ງອອກມາວ່າຄົບຫ້າທ່ານ. ຄັນຊັ້ນສືບຕໍ່ຄົ້ນຫາອີກສອງທ່ານ ຈັ່ງຊິຄົບເຈັດ. ຄັນຊັ້ນລະແມ່ນວ່າເພິ່ນໄດ້ສືບຕໍ່ຄົ້ນຫາອີກປະມານຊົ່ວໂມງປາຍ ເພິ່ນຈັ່ງລາຍງານອອກມາ ຫຼັງຈາກບໍ່ເຫັນ ເພິ່ນລາຍງານອອກມາວ່າຢັ້ງຢືນຄືນວ່າຈຳນວນຫ້າທ່ານຫັ້ນພົບເຫັນແທ້ ແຕ່ຍັງສອງທ່ານແມ່ນພວກເຮົາຈະສືບຕໍ່ຊອກຫາ ຫຼື ຄົ້ນຫາໃຫ້ພົບ. ອັນຊັ້ນລະ ທີມງານຢູ່ນອກ ໂດຍທີ່ວ່າເຮັດວຽກມາຫຼາຍມື້ ຈິດໃຈຈົດຈ່ອເພື່ອຢາກພົບຢາກເຫັນ ຜູ້ໃດຄືກັນເນາະ ຢູ່ໜ້າຖ້ຳທີ່ປະຕິບັດງານ ກໍຢາກເຫັນໃຫ້ຄົບຈຳນວນເຈັດທ່ານລອດອອກມາໃຫ້ມີຊີວິດຫັ້ນນະ. ແລ້ວອອກມາເລີຍ ມັນແບບບໍ່ທັນຟັງເລື່ອງທາງຊ່ຽວຊານດຳນ້ຳຢູ່ໃນຫັ້ນ ແລ້ວເວົ້າກະເອີ້ນວ່າຂໍ້ມູນກະເອີ້ນວ່າຜິດພ້ຽນໄປ. ແຕ່ວ່າແນວໃດກໍຕາມ ກໍມີການຜິດພາດຫຼາຍຢ່າງ, ແຕ່ວ່າຂ້າພະເຈົ້າຂໍອະນຸຍາດຕາງໜ້າຄະນະນຳພັກລັດ ພໍ່ແມ່ປະຊາຊົນບັນດາເຜົ່າ ຂໍໂທດຂໍອະໄພນຳສັງຄົມຫຼາຍໆເນາະ. ມື້ນີ້ທີ່ວ່າຂໍ້ມູນແທ້ຈິງລະແມ່ນວ່າພົບເຫັນແຕ່ຫ້າທ່ານ. ສຳລັບມື້ຄືນນີ້ເນາະ ຫຼັງຈາກພົບເຫັນແລ້ວ ພວກເຮົາໄດ້ມາປະຊຸມວາງແຜນ ເອົາແພດໝໍ ເອົາທາງຊ່ຽວຊານມາປະຊຸມກັນ. ບັນຫາທີໜຶ່ງ ພວກເຮົານີ້ສືບຕໍ່ດູດນ້ຳ ກຽມເອົາອຸປະກອນ ກະຫຼາຍບໍລິສັດຜູ້ປະກອບການຫ້າງຮ້ານຊ່ວຍເຫຼືອພວກເຮົາມາ. ອັນທີສອງ ທີມງານແພດຕ້ອງກຽມອົກຊີ ນ້ຳເກືອ ເຖິງປະຖົມພະຍາບານ ໄປກຽມພ້ອມຕາມຫຼັກວິຊາການ ແລະ ກຽມຂົນສົ່ງ ແລະ ທີມງານທີ່ຈະມາຫາມລຳລຽງຜູ້ທີ່ຢູ່ໃນຖ້ຳ ຖ້າກໍລະນີອ່ອນເພຍບໍ່ສາມາດຍ່າງໄດ້ ກໍແມ່ນກະກຽມຈະມີກຳລັງພໍ່ແມ່ປະຊາຊົນ ທີມງານແບກຫາມລຳລຽງຄົນເຈັບອອກຈາກໄປໃສ່ລົດຂົນສົ່ງຄົນເຈັບ. ແລະ ພວກເຮົາກໍໄດ້ວາງແຜນກັນໝົດແລ້ວວ່າ ຖ້າກໍລະນີວ່າເຈັບເປັນ ປະຖົມພະຍາບານ ແລ້ວຊິມາສົ່ງຢູ່ໂຮງໝໍເມືອງບໍ່ ໂຮງໝໍແຂວງ ຫຼື ໂຮງໝໍສູນກາງ ຫຼື ຊິໄປປິ່ນປົວຢູ່ຕ່າງປະເທດ. ແລະ ພວກເຮົາກໍໄດ້ພົວພັນບໍລິສັດພູເບ້ຍໄມນິງ ພົວພັນທາງກະຊວງຕ່າງປະເທດ ພາກ ແລະ ລັດຖະບານ ເພິ່ນກໍຍິນດີຊ່ວຍເຫຼືອທັງໝົດເນາະ ຍິນດີຊ່ວຍເຫຼືອເລື່ອງພາຫະນະທີ່ລຳລຽງຄົນເຈັບ ເພື່ອໃຫ້ມັນປອດໄພທີ່ສຸດ. ອັນຊັ້ນຮອດມື້ນີ້ເປັນວັນທີ 28 ເນາະ ແລະ ຢູ່ໃນຖ້ຳຂ້າພະເຈົ້າໄດ້ມາລົງຊີ້ນຳມານີ້ ຕັ້ງແຕ່ເຊົ້າມານີ້ ພວກເຮົາກຽມແລ້ວແມ່ນອຸປະກອນການດູດນ້ຳແມ່ນມາຮອດ ກໍໄດ້ສະເໜີທາງບໍລິສັດລັດວິສາຫະກິດໄຟຟ້າລາວ ສາຂາແຂວງໄຊສົມບູນ ເພິ່ນຊ່ວຍຕໍ່ໄຟຟ້າລົງມາໃສ່ຈັກໄຟຟ້າຂະໜາດໃຫຍ່ຢູ່ເທິງພູຫັ້ນ ແລ້ວຊິເອົາສາຍໄຟລົງໄປໃສ່ໂປ້ມດູດນ້ຳຢູ່ພາຍໃນຖ້ຳ ເພື່ອໃຫ້ມັນແຫ້ງ. ປະເມີນໂຄງສ້າງຂອງຖ້ຳສາມາດເຂົ້າໄດ້ ກໍຊິແມ່ນລຳລຽງເອົາຫ້າຄົນນັ້ນອອກມາ ວ່າຊິອອກມາແນວໃດ ແມ່ນເພິ່ນກໍມີແຜນຝຶກຊ້ອມ ມີແຜນກັນໝົດ ໂດຍບົດຮຽນປະສົບການ ໃຫ້ມັນປອດໄພທັງຜູ້ທີ່ຕິດໃນຖ້ຳ ແລະ ຈຳນວນກູ້ໄພທັງໝົດ ໃຫ້ມັນປອດໄພ ໃຫ້ມີຊີວິດລອດເບິດທຸກຄົນ. ສຳລັບຫຼັງຈາກນຳຫ້າທ່ານອອກມາແລ້ວ ພວກເຮົາກໍມີແຜນດູດນ້ຳແຫ້ງ ແລ້ວພວກເຮົາຊິຄົ້ນຫາອີກສອງຄົນໃຫ້ພົບເຫັນ ແລະ ສາມາດນຳອອກມາຫາພໍ່ຫາແມ່ສູ່ສັງຄົມຮັບຊາບ.